ହାଟ ପହରେ ଖାଲି ଫକୁଆ ମନାଥି। ଭାଟି ମଦ ପିଇଲା ଆର୍ ବୋତଲକେ ଏତେ ଫିଙ୍ଗଲା, ମକେ ଖାବଡ଼ାକେ ପଡ଼ିଛେ। ଜୟ ବାବା ବୀର ଚାଉଁରିଆ। ଏ କାବା, ଦେଖି ଦେଖ ନା ତାକେ। କାଏଟା ନା ଭକୁଆ? ମୁଇଁ ଜାନି ନା, ତୁଇ ଭାଟି ମଦ ବିକୁଆସ୍। ଇଲଗର୍ କଚରା ପକାଇ ଦେବି, ଭାଟି ମଦ ଦେବିସ୍ କି? ଦେବି ନା, ପକା। ଟୁର୍ଲୁ, ଦୟାକେ ଫୋନ କର। ହ୍ୟାଲୋ। ଦୟା, ଗୁଦାମ ତନ କୁକୁଡ଼ା ଲେଣ୍ଡି ବାଡ଼େ ମିଲଲା ନା? ଠିକ୍ ଚିତାଇଲିସ୍ କାଏ? ଚିତାଇଲି ନା, ହାଇ ଚିଆଇ। ହାଟ ପହରା ଛକ ଲଗେ ଆଛେ, କୁମରର ପାନ ଦୁକାନ ଲଗେ। ତାକେ ଜନ୍ତି ଅଲବନ କୁଦାମ ଧରିକରି ଆନା। ଆନବୁ ଆଛେ ନା ରା। ଏ, ଏ, କେନ୍ତା କରବା ନା ଏ? କେନ୍ତା କରବା? କୁକୁଡ଼ା ଗୁଦାମେ ଯ ମନ ଭକୁଆ। କୁକୁଡ଼ା ଗୁଦାମ କାଟା ଡାକି ନେବା? ମରଲା ଚେଣ୍ଡି ଚୁଣ୍ଡା କେତେ ଜୁନା। ଇଏ କୁକୁଡ଼ା ଲେଣ୍ଡି ବାଡ଼ାଉ, ଇ ତ ବଏଲର ଲେପନେ ସାନ ଆଛେ। ଇଟା ତମର ଗୁଦାମ ତମର ମାଲିକ, ସାବଲେ ସିବା କନ୍ତା। ଏ, ଓଗାରେ ନା ଏ, ବେଶୀ ଫୁଟାଣି ନା କାଢ଼। ତୁଇ ମକେ ନତା ଜାନିସ୍, ମୁଇଁ କେନ୍ତା ନରକ ଖାୟା। ତୁଇ ନରକ ଖାୟା କି ଗୁ ଖାୟା ହୋ, ମୁଇଁ କାଇ କରୁବା? ତୁଇ ତମର ସାନ ସାନ ଲୋକ ଡରାଇ ପଡ଼ିସ୍, ମକେ ନା ଡରାଇ, କେବେ ନା ଡରାଇ, ଜାନିରା। ଗୁଦାମେ ଡାକି ଆନଲା ମକେ କୁକୁଡ଼ା ଲେଣ୍ଡି ବାଡ଼ାଇବା କାଜେ, ଆର୍ ମକେ ଡରାଇବି ଆର୍ ଫୁଟାଣି କଥା ହେବି ଆର୍। ଫୁଟାଣି କଥା ନା ହୋ, ମୋର୍ ପେଣ୍ଟ କାନ୍ ନିଶା ଧରଲି ଚକୁ। ଏନା ହାତୀ ମତିଆ, ମକେ ଦେଖଲେ ଡର ନା ଲାଗସି ନା ତୋକେ? କେନ୍ତା ବୋଲଲି? ଡରୁଆ ତୋକେ ମୁଇଁ? ତୋକେ ଖୁମର ଭିତରେ ବାଘ ଆନେ ତୋକେ ଡରୁଆ।